เพื่อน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 ဘာပါလဲအနေသာမောကိုရုပ်ပူဇော်ကြမှာဖြစ်ပါတယ်။ဒါကြောင့်မို့သာမဏေ144ကိုဖွင့်နာကြပါ။ဘာလို့ဒီနေ့ဆက်တင်လာဝင်ကြရတယ်ကိုယ်ရသာတုက္ကရာတိကုဏကုဏဘာဘာကတေတောတိကုဏတေအနာဂတိသဗ္ဗတိဘာသူကဘက်ကဘာဝိတာဝိသင်္ကတံဝိသင်္ကရကတံဣဒံအနာတကရာဣဒကဣဒံသာတိကတာတံသာဝိတာဣဒိယံဘာဘာကဝိကတောတုက္ကရာတိကုဏကုဏဘာဘာကတေတောတိကုဏတေသဗ္ဗတိဘာသူရာသနာသာဂုတံဝိသကံဝိသကံသစ္စာနာတိရမိတကဝိဇာပစ္စယတိကသစ္စယဝိညာဏဝိညာဏပစ္စယနာမရူပနာမရူပပစ္စယသလာယရဏသလာယရဏပစ္စယမသောပတ္တပစ္စယဝိရဏဝိရဏပစ္စယကနာကနာပစ္စယဥပါဒနာ